ኦሪት ዘልደት ምዕራፍ 44። ወአዘዞ ዮሴፍ ለመጋቢሁ ወይቤሎ ምላእ ሎሙ አሕሳሊሆሙ ለእሉ ዕደው መጠነ ይክሉ ጸዊረ ወደይ ለለ አሐዱ ወርቆሙ ውስተ አሕሳሊሆሙ ወኮራየ ዘብሩር ደይ ውስተ ሐስሉ ለዘይንእስ ወሤጠ እክሉኒ ደይ። ወገብረ በከመ አዘዞ ዮሴፍ። ወሶበ ጎሐ ጽባሕ ፈነዎሙ ለእሙንቱ ዕደው ምስለ እንስሳሆሙ። ወሶበ ወፅኡ እሙንቱ ዕደው ዘእንበለ ይርሐቁ እምሀገር ነዋኀ ይቤሎ ዮሴፍ ለመጋቤ ቤቱ ተንሥእ ዴግኖሙ ወትልዎሙ ለእሉ ዕደው ወአኀዞሙ ወበሎሙ እፎ እኪተ ትፈድዩኒ ህየንተ ሠናይ። ለምንት ትሰርቁኒ ገይበ ብሩር ዘቦቱ ይሰቲ እግዚእየ እኩየ ገበርክሙ በሎሙ። ወሖረ ወረከቦሙ ወይቤሎሙ ለምንት ትገብሩ ከመዝ ወትፈድዩኒ እኪተ ህየንተ ሠናይ ዘገበርኩ ለክሙ ወትሰርቁኒ ገይበ ብሩር ዘእግዚእየ። ወይቤልዎ ለምንት ትብል ከመዝ እግዚእነ ሐሰ ሎሙ ለአግብርቲከ ኢይገብርዎ ለዝንቱ ነገር። ወርቀ ጥቀ ዘረከብነ በውስተ አሕሳሊነ አግባእነ ኀቤከ እምድኅረ ከነአን ወእፎኬ ንሰርቅ እምቤትከ ወርቀ አው ብሩረ። ይእዜኒ በኀበ ዘረከብከ ኮራከ እምአግብርቲከ ለይሙት ወንሕነኒ ንኩን አግብርተ ለእግዚእከ። ወይቤሎሙ ይእዜኒ ይኩን በከመ ትቤሉኒ ዘኀቤሁ ተረክበ ውእቱ ገይብ ይኩነኒ ገብረ ወአንትሙሰ አንጻሕክሙ ርእሰክሙ። ወአውረዱ አሕሳሊሆሙ ውስተ ምድር ፍጡነ ወአኀዙ ይፍትሑ ወኀሠሠ እምነ ዘይልህቅ እስከ ዘይንእስ ወረከበ ውእተ ገይበ በውስተ ሐስለ ብንያም። ወሠጠጡ አልባሲሆሙ ወጸዐኑ አሕሳሊሆሙ ዲበ አእዱጊሆሙ ወገብኡ ውስተ ሀገር ወቦኡ ኀበ ቤተ ዮሴፍ እንዘ ሀሎ ውእቱ ህየ ወወድቁ ውስተ ምድር በገጾሙ። ወይቤሎሙ ዮሴፍ ምንትኑ ዝንቱ ዘገበርክሙ። ወይቤ ይሁዳ ምንተ ናወሥኦ ለእግዚእነ ወምንተ ንብል ወበምንት ንነጻሕ ዘእግዚአብሔር አግብኦ ለዓመፃነ ላዕሌነ ወባሕቱ ናሁ ኮነ አግብርቲሁ ለእግዚእነ ንሕነሂ ወዝክቱሂ ዘተረክበ በኀቤሁ ገይብ። ወይቤ ዮሴፍ ሐሰ ሊተ እስከ እገብሮ ለዝንቱ ነገር አላ ውእቱ ብእሲ ዘበላዕሌሁ ተረክበ ኮራየ ውእቱ ይኩነኒ ገብረ። አንትሙሰ ሑሩ ወግብኡ ኀበ አቡክሙ በዳኅን። ወቀርበ ይሁዳ ኀቤሁ ወይቤ ብቋኒ እግዚኦ ወአብሐኒ እንብብ ቅድሜከ እግዚእየ ኢትትመዐጾ ለገብርከ እስመ አንተ እምድኅረ ፈርዖን እግዚእ አንተ ተስእልኮሙ ለአግብርቲከ ወትቤሎሙ ቦኑ ዘብክሙ አብ አው እኅው። ወንቤለከ እግዚኦ ብነ አብ አረጋዊ ወቦ ወልድ ንኡስ ዘበርስዓኑ ወለዶ ወእኁሁሰ ሎቱ ሞተ ወውእቱ ባሕቲቱ ተርፈ ለእሙ ወያፈቅሮ አቡሁ። ወትቤሎሙ ለአግብርቲከ አምጽእዎ ኀቤየ ወአዐቅቦ። ወንቤለከ ኢይክል ኀዲገ አቡሁ ውእቱ ሕፃን ወእመሰ ኀደጎ ይመውት። ወአንተሰ ባሕቱ ትቤሎሙ ለአግብርቲከ ለእመ ኢያምጻእክምዎ ለእኁክሙ ዘይንእስ ኢትሬእዩ ገጽየ ዳግመ። ወኮነ ሶበ ዐረግነ ኀበ አቡነ ገብርከ ዜነውናሁ ዘንተ ዘትቤለነ እግዚእነ። ወይቤለነ አቡነ ሑሩ ካዕበ ተሣየጡ ለነ ኅዳጠ እክለ። ወንቤሎ ንሕነሰ ኢንክል ሐዊረ ለእመ እኁነ ዘይንእስ ኢመጽአ ምስሌነ እስመ ኢንክል ርእየ ገጹ ለውእቱ ብእሲ እመ ኢሀሎ እኁነ ዘይንእስ ምስሌነ። ወይቤለነ ገብርከ አቡነ ተአምሩ ለሊክሙ ከመ ክልኤቱ ወለደት ሊተ ይእቲ ብእሲት ወአሐደሰ ወፅአ እምኀቤየ ወትቤሉኒ አርዌ በልዖ ወኢርኢክዎ እንከ ዳግመ እስከ ይእዜ። ወለእመ ነሣእክምዎ ለዝኒ እምቅድመ ገጽየ ወእምከመ ደወየ በፍኖት ታወርድዎ ለርስአንየ በኀዘን ውስተ መቃብር። ወይእዜኒ ለእመ ሖርነ ኀበ ገብርከ አቡነ ወኢሀሎ ምስሌነ ዝንቱ ሕፃን ይመውት ወናወርዶ ውስተ መቃብር በጻዕር ለርስአኒሁ ለገብርከ አቡነ እስመ ገብርከ ተኀበዮ ለዝንቱ ሕፃን እምአቡሁ። ወይቤሎ ለእመ ኢያግባእክዎ ኀቤከ ወኢያቀምክዎ ቅድሜከ ጊጉየ ለእኩን ላዕሌከ አባ በኵሉ መዋዕለ ሕይወትየ። ወይእዜኒ እከውነከ ገብረ ህየንተ ዝ ሕፃን ወእነብር ኀቤከ እግዚኦ ወሕፃንሰ ይሑር ምስለ አኀዊሁ እስመ ኢይክል አነ ሐዊረ ኀበ አቡነ ለእመ ኢሀሎ ዝንቱ ሕፃን ኀቤነ ከመ ኢይርአይ እኪተ እንተ ትረክቦ ለአቡነ።